እሺ፣ ኢዮብ ተቐበል። ተቐበል ኢዮብ። በል፣ ተባዐዱ በል። ተባዐዱ። ተባዐዱ ቀርን። ተባዐዱ ቀርን። ወዘሊቃውንት በትር። ተባዐዱ ቀርን ወዘሊቃውንት በትር። ተባዐዱ ቀርን ወዘሊቃውንት በትር። ተባዐዱ ቀርን ወዘሊቃውንት በትር። ተባዐዱ በትር ወዘሊቃውንት በትር። እስመ ጸበ ወኢአከሎሙ ጾመ ወልድ ማኅደር። እስመ ጸበ ወአከሎሙ። ወኢአከሎሙ። ወኢአከሎሙ። ጾመ ወልድ ማኅደር። ጾመ ወልድ ማኅደር። መልስ፣ ተባዐዱ። ተባዐዱ ቀርን ወዘሊቃውንት በትር። እስመ ጸበ ወኢአከሎሙ ጾመ ወልድ ማኅደር። እስመ ጸበ ወኢአከሎሙ ጾመ ወልድ ማኅደር። ተባዐዱ ቀርን ወዘሊቃውንት በትር እስመ ጸበ ወኢአከሎሙ ጾመ ወልድ ማኅደር። ተባዐዱ ቀርን ወዘሊቃውንት በትር እስመ ጸበ ወኢአከሎሙ ጾመ ወልድ ማኅደር። እሺ፣ ተቐበሉ። ተባዐዱ ቀርን ወዘሊቃውንት በትር እስመ ጸበ ወኢአከሎሙ ጾመ ወልድ ማኅደር። ተባዐዱ በትር። ተባዐዱ ቀርን ወዘሊቃውንት በትር እስመ ጸበ ወኢአከሎሙ ጾመ ወልድ ማኅደር። እሺ፣ መልስ። ተባዐዱ ቀርን ወዘሊቃውንት በትር እስመ ጸበ ወኢአከሎሙ ጾመ ወልድ ማኅደር። ሐዘነት ጾም። ሐዘነት ጾም። ዘምስለ አብትር ደቂቃ። ዘምስለ አብትር ደቂቃ። ሐዘነት ጾም ዘምስለ አብትር ደቂቃ። እስመ ጠፍአ እምዘአንበረቶ ጸናጽል ወርቃ። እስመ አንበረት። እስመ ጠፍአ እምዘአንበረቶ ጸናጽል ወርቃ። እስመ ጠፍአ እምዘአንበረቶ ጸናጽል ወርቃ። እስመ ጠፍአ እምዘአንበረቶ ጸናጽል ወርቃ። መልስ። ሐዘነት ጾም ዘምስለ አብትር ደቂቃ። እወ፣ ዘምስለ አብትር ደቂቃ። ሐዘነት ጾም ዘምስለ አብትር ደቂቃ። እስመ ጠፍአ እምዘአንበረቶ ጸናጽል ወርቃ። እስመ ጠፍአ እምዘአንበረቶ ጸናጽል ወርቃ። ሐዘነት ጾም ዘምስለ አብትር ደቂቃ እስመ ጠፍአ እምዘአንበረቶ ጸናጽል ወርቃ። ሐዘነት ጾም ዘምስለ አብትር ደቂቃ እስመ ጠፍአ እምዘአንበረቶ ጸናጽል ወርቃ። ሐዘነት ጾም ዘምስለ አብትር ደቂቃ እስመ ጠፍአ እምዘአንበረቶ ጸናጽል ወርቃ። በሉ፣ ኩልኹም ተቐበሉ። ሐዘነት ጾም ዘምስለ አብትር ደቂቃ እስመ ጠፍአ እምዘአንበረቶ ጸናጽል ወርቃ። ሐዘነት ጾም ዘምስለ አብትር ደቂቃ እስመ ጠፍአ እምዘአንበረቶ ጸናጽል ወርቃ። ሐዘነት ሐዘነት ጾም ዘምስለ አብትር ደቂቃ። ሐዘነት ጾም ምስለ አብትር ደቂቃ። ጸናጽል ወርቃ። እምዘአንበረቶ ጸናጽል ወርቃ። ሐዘነት ጾም ዘምስለ አብትር ደቂቃ እስመ ጠፍአ እምዘአንበረቶ ጸናጽል ወርቃ። እሺ፣ ጾመ ወልድ ብእሲት እንተ ኢየሱስ ፈሃራ። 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 ጾመ ወልድ ብእሲት እንተ ኢየሱስ ፈሐራ። በበትር እስመ ዘበጥዋ ሊቃውንት አጽራራ። በበትር እስመ ዘበጥዋ ጸናጽል አጽራራ። ሊቃውንት አጽራራ። ሊቃውንት አጽራራ። በበትር እንዘ ዘበጥዋ ሊቃውንት አብታራ። እስመ ዘበጥዋ ሊቃውንት አጽራራ። በበትር እስመ ዘበጥዋ ሊቃውንት አጽራራ። እሺ፣ ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ጾመ ነያ ታስቆቁ እስከ ይሰማዕ ገዓራ። ነያ አስቆቁ እስከ ይሰማዕ ገዓራ። እሺ። ነያ አስቆቁ እስከ ይሰማዕ ገዓራ። ነያ ትበኪ እስከ ይሰማዕ ገዓራ። ነያ ትበኪ እስከ ይሰማዕ ገዓራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። ነያ ትበኪ እስከ ይሰማዕ ገዓራ። በበትር እስመ ዘበጥዋ ሊቃውንት አጽራራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። ነያ ትበኪ እስከ ይሰማዕ ገዓራ። እስመ ዘበጥዋ ሊቃውንት አጽራራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። በበትር እስመ ዘበጥዋ ሊቃውንት አጽራራ። ነያ ትበኪ እስከ ይሰማዕ ገዓራ። ጾመ ወልድ ብእሲት እንተ ኢየሱስ ፈሐራ በበትር እስመ ዘበጥዋ ሊቃውንት አጽራራ። ነያ ከነንብቦ ከለና የነታ ነያ ትበኪ እስከ ይሰማዕ ገዓራ። የነታ ከነንብቦ ከለናስ ከመይ እቲ ኣናብባ ከመይ እዩ ደዕርፍ? ኢየሱስ ፈሐራ ዲና ንብስ ፈሐራ ዲንብስ ፈሐራ? ከምዚ ኣነ ዝብላ ዘለኹ፣ እታ ንባብ ዋላ ስምዕዋ፣ እታ ዘርኢ ዘይኮነ፣ ከምዚ ኣነ ዘንብባ ዘለኹ ማለት እዩ። እሺ፣ አብትረ ዕዝራ ይቤሉ። አብትረ ዕዝራ ይቤሉ። ይቤሉ። ጾመ ኢየሱስ መካነ። አብትረ ዕዝራ ይቤሉ ጾመ ኢየሱስ መካነ። አብትረ ዕዝራ። ኣጆኻ፣ እስመ ጠፍአ እስመ ኢተረክበ ጸናጽል ጸሮነ። አብትረ ዕዝራ። አብትረ ዕዝራ ይቤሉ። ይቤሉ። ጾመ ኢየሱስ። እሺ፣ መካነ። እሺ፣ ጾመ ኢየሱስ መካነ። አብትረ ዕዝራ እስመ ይቤሉ። ጠፍአ እስመ ኢተረክበ ጸናጽል ጸርነ። እስመ ጠፍአ እስመ ኢተረክበ። አዎ፣ እስመ ጠፍአ እስመ ኢተረክበ ጸናጽል ጸርነ። እስመ ጠፍአ እስመ ኢተረክበ ጸናጽል ጸርነ። ጸርነ። መልስ። እስመ ጠፍአ እስመ ኢተረክበ ጸናጽል ጸርነ። አብትረ ዕዝራ ይቤሉ ጾመ ኢየሱስ መካነ። አብትረ ዕዝራ ይቤሉ ጾመ ኢየሱስ መካነ። እስመ ጠፍአ እስመ ኢተረክበ ጸናጽል ጸርነ። እሺ፣ እስመ ጠፍአ እስመ ኢተረክበ ጸናጽል ጸርነ ደልካ፣ እስመ ምስለ ጸርነ፣ እስመ ጠፍአ እስመ ኢተረክበ ጸናጽል ጸርነ። እሺ፣ እስመ ምስለ ጸርነ ቀርን። እስመ ምስለ ጸርነ ቀርን። እስመ ምስለ ጸርነ ቀርን። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ እስመ ኢተረክበ ጸናጽል ጸርነ። እስመ ጠፍአ እስመ ኢተረክበ ጸናጽል ጸርነ ደልካ? አምጣነ ጸርነ ቀርን ዘእምኔነ ማሰነ። አምጣነ ጸናጽለ ቀርን ዘእምኔነ ማሰነ። አምጣነ ዘእምኔነ ማሰነ። አምጣነ ጸርነ ቀርን ዘእምኔነ ማሰነ። ዘእምኔነ ማሰነ። ዘእምኔነ ማሰነ። አልዕሎ። ዘእምኔነ ማሰነ። ዘእምኔነ ማሰነ። አምጣነ ጸርነ ቀርን ዘእምኔነ ማሰነ። ዘእምኔነ ማሰነ። እሺ። ዘእምኔነ ማሰነ። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ እስመ ኢተረክበ ጸናጽል ጸርነ። አምጣነ ጸርነ ቀርን ዘእምኔነ ማሰነ። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ እስመ ኢተረክበ ጸናጽል ጸርነ። አምጣነ ጸርነ ቀርን ዘእምኔነ ማሰነ። አምጣነ ጸርነ ቀርን ዘእምኔነ። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ እስመ ኢተረክበ ጸናጽል ጸርነ። አምጣነ ጸርነ ቀርን ዘእምኔነ ማሰነ። አምጣነ ጸርነ ዘእምኔነ ማሰነ። አብትረ ዕዝራ ይቤሉ ጾመ ኢየሱስ መካነ። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ እስመ ኢተረክበ ጸናጽል ጸርነ። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ እስመ ኢተረክበ ጸናጽል ጸርነ። አምጣነ ጸርነ ቀርን ዘእምኔነ ማሰነ። እሺ። አብትረ ዕዝራ ይቤሉ ጾመ ኢየሱስ መካነ እስመ ጠፍአ እስመ ኢተረክበ ጸናጽል ጸርነ። አምጣነ ጸርነ ቀርን ዘእምኔነ ማሰነ። ኦ አምላክ በእንተ ማርያም ድንግል በእንተ ዲያብሎስ መሐረነ። ኦ አምላክ በእንተ ማርያም ድንግል በእንተ ዲያብሎስ መሐረነ። ኦ አምላክ በእንተ መስቴማ መሐረነ። ኦ አምላክ በእንተ ማርያም ድንግል በእንተ ማስቴማ መሐረነ። እሺ። ኦ አምላክ እንበለ ማርያም ድንግል፣ እንበለ ማርያም ድንግል በእንተ መስቴማ መሐረነ። ኦ አምላክ እንበለ ማርያም ድንግል በእንተ ማስቴማ መሐረነ። መሐረነ። ኣጆኻ። መሐረነ። ኦ አምላክ እንበለ ማርያም ድንግል በእንተ ማስቴማ መሐረነ። ወበእንተ አጽራር ኵሎሙ አርትዕ ፍኖተነ። ፍኖተነ። መልካም። ወበእንተ አጽራር ኵሎሙ በል። ወበእንተ አጽራር ወበእንተ አጽራር አርትዕ ፍኖተነ። ወበእንተ አጽራር ኵሎሙ። ወበእንተ አጽራር ኵሎሙ ፍኖተነ። አርትዕ ፍኖተነ። ወበእንተ አጽራር ኵሎሙ አርትዕ ፍኖተነ። አርትዕ፣ ኣጆኻ፣ አርትዕ ፍኖተነ። ወበእንተ አጽራር ኵሎሙ አርትዕ ፍኖተነ። ኦ አምላክ እንበለ ማርያም ድንግል በእንተ መስቴማ መሐረነ ወበእንተ አጽራር ኵሎሙ አርትዕ ፍኖተነ። ኦ አምላክ እንበለ ማርያም ድንግል በእንተ ማስቴማ መሐረነ ወበእንተ አጽራር መስኬማ ናይ ሰይጣን ስም። ወበእንተ አጽራር ኵሎሙ አርትዕ ፍኖተነ። ወህየንቴሃ ለአም እንተ ርኢናሃ እኪተ። ወህየንቴሃ ለአም። ወህየንቴሃ ለአም እንተ ርኢናሃ እኪተ። እንተ ርኢናሃ እኪተ። ኢትግድፈነኬመ ለነ። እሺ። አይዞህ። ወሃይትን። ወህየንቴሃ ለአም እንተ ርኢናሃ እኪተ። ወህየንቴሃ ለአም እንተ ርኢናሃ እኪተ። ኢትግድፈነኬመ ለነ። ኢትግድፈነኬ ለነ። አይደለም። ኢትግድፈነኬመ ለነ። ኢትግድፈነኬ። አልዕሎ፣ አልዕሎ። ኢትግድፈነኬመ ለነ። ኢትግድፈነኬመ ለነ። ኢትግድፈነኬመ ለነ። ኢትግድፈነኬመ ለነ። ኢትግድፈነኬመ ለነ። ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ኦ አምላክ እንበለ ማርያም ድንግል በእንተ ማስቴማ መሐረነ። ወበእንተ አጽራር ኵሎሙ አርትዕ ፍኖተነ። ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። መልካም። ኦ አምላክ እንበለ ማርያም ድንግል በእንተ ማስቴማ መሐረነ ወበእንተ አጽራር ኵሎሙ አርትዕ ፍኖተነ ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ወበእንተ አጽራር ኵሎሙ አርትዕ ፍኖተነ። ኦ አምላክ እንበለ ማርያም ድንግል በእንተ ማስቴማ መሐረነ ወበእንተ አጽራር ኵሎሙ አርትዕ ፍኖተነ። ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ተቀበሉ። ኦ አምላክ እንበለ ማርያም ድንግል በእንተ ማስቴማ ወበእንተ አጽራር ወበእንተ አጽራር ወህየንቴሃ ለአም እንተ ርኢናሃ እኪተ ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ኦ አምላክ እንበለ ማርያም ድንግል በእንተ ማስቴማ መሐረነ ወበእንተ አጽራር ወህየንቴሃ ለአም እንተ ርኢናሃ እኪተ። አምላክ እንበለ ማርያም ኦ አምላክ እንበለ ማርያም ድንግል በእንተ ማስቴማ መሐረነ ወበእንተ አጽራር ኵሎሙ አርትዕ ፍኖተነ ወህየንቴሃ ለአም እንተ ርኢናሃ ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ኦ አምላክ እንበለ ማርያም በእንተ መስቴማ መሐረነ ወበእንተ አጽራርነ ኵሎሙ አርትዕ ፍኖተነ። ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ወህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ኢትግድፈነኬመ ለነ። ኦ አምላክ እንበለ ማርያም ድንግል በእንተ መስቴማ መሐረነ ወበእንተ አጽራር ኵሎሙ አርትዕ ፍኖተነ። ህየንቴሃ ለአም እንተ ርኢናሃ እኪተ ኢትግድፈነኬመ ለነ። ኦ አምላክ እንበለ ማርያም ድንግል በእንተ ማስቴማ መሐረነ ወበእንተ አጽራር ኵሎሙ አርትዕ ፍኖተነ። ወህየንቴሃ ለአብ እንተ ርኢናሃ እኪተ ኢትግድፈነኬመ ለነ። ወህየንቴሃ ለአብ እንተ ርኢናሃ እኪተ ኢትግድፈነኬመ ለነ። ቅኔ ያሬድ ኢየሱስ። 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 ቅኔ ያሬድ ኢየሱስ በል። ኢየሱስ። እስማኤል፣ ቅኔ ያሬድ ኢየሱስ። እስመ እመ ኮነኒ ቅድመ። እስመ እመ ኮነኒ ቅድመ። እስመ እመ ኮነኒ ቅድመ። ቅኔ ያሬድ ኢየሱስ። ይስማዕ ኣለኹ ድየ ኣነ? እወ፣ እወ፣ ይስማዕ ኣሎ። ቅኔ ያሬድ ኢየሱስ። ቅኔ ያሬድ ኢየሱስ። እስመ እመ ኮነኒ ቅድመ። እስመ እመ ኮነኒ ቅድመ። እስመ እመ ኮነኒ ቅድመ። እስመ እመ ኮነኒ ቅድመ። ዘኢይትሌለየኒ ድኅረ። ዘኢይትሌለየኒ ድኅረ። ዘኢይትሌለየኒ ድኅረ። ዘኢይትሌለየኒ ድኅረ። ዘኢይትሌለየኒ ድኅረ። ቅኔ ያሬድ ኢየሱስ። ቅኔ ያሬድ ኢየሱስ። እስመ አመ ኮነኒ ቅድመ ዘይትሌለየኒ ድኅረ። ቅኔ ያሬድ ኢየሱስ እስመ እመ ኮነኒ ቅድመ ዘኢይትሌለየኒ ድኅረ። ቅኔ ያሬድ ኢየሱስ እስመ አመ ኮነኒ ቅድመ ዘኢይትሌለየኒ ድኅረ። ማጥበቅ። ዘኢይትሌለየኒ ድኅረ። ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ወምድረ። እንደዛ ነው። ውእቱ ድኅረ ፈጠረ ሰማየ ወምድረ። ውእቱ ድኅረ ፈጠረ ሰማየ። እምድኅረ፣ እምድኅረ። ውእቱ እምድኅረ ፈጠረ ሰማየ ወምድረ። ውእቱ እምድኅረ ፈጠረ ሰማየ ወምድረ። ቅኔ ያሬድ። ሊቃውንቲሃ። እሺ። ሊቃውንቲሃ ለቤቴል እስመ ኪያየ መልሰ። አፍቀረ ነው። ኀደረ። ፈጠረ። ሊቃውንቲሃ ለቤቴል እስመ ኪያየ ፈጠረ። ሊቃውንቲሃ ለቤቴል። ለቤቴል። ሊቃውንቲሃ ፈጠረ። እስመ ኪያየ ፈጠረ። ቅኔ ያሬድ ኢየሱስ እስመ እመ ኮነኒ ቅድመ ዘኢይትሌለየኒ ድኅረ ውእቱ እምድኅረ ፈጠረ ሰማየ ወምድረ። ቅኔ ያሬድ ኢየሱስ እስመ አመ ኮነኒ ቅድመ አመ ዘይኮነ እመ፣ እስመ እመ ኮነኒ። እስመ እመ ኮነኒ ቅድመ ዘኢይትሌለየኒ ድኅረ። ዘኢይትሌለየኒ ድኅረ። ኣጆኻ። ክልተ ግዜ ሌ፣ ሌ፣ ለ። ሌና ሌ፣ ለ። ሐምስና ግዕዝ። ዘኢይትሌለየኒ ድኅረ። ዘኢይትሌለየኒ ድኅረ። ዘኢይትሌለየኒ ድኅረ። ኣጆኻ። ቅኔ ያሬድ። ኣጥብቆ። ዘኢይትሌለ፣ ዘኢይትሌለ፣ ሌለ። ሌለ፣ ሌለ። እሺ፣ ዘኢይትሌለየኒ ድኅረ። ቅኔ ያሬድ ኢየሱስ እስመ አመ ኮነኒ ቅድመ። እመ፣ እመ። እስመ እመ፣ በእስመ እመ ኮነኒ ቅድመ ዘኢይትሌለየኒ ድኅረ። ቅኔ ያሬድ ኢየሱስ እስመ እመ ኮነኒ ቅድመ ዘኢይትሌለየኒ ድኅረ። መልካም፣ ከማያ ጽብቕቲ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። ሊቃውንቲሃ ለቤቴል እስመ ኪያየ ፈጠረ። ወውእቱ ብየ በእንተ ዘከብረ። ወውእቱ ብየ በእንተ ዘከብረ። ዘምስሌየ ሌሊተ። ዘምስሌየ ሌሊተ። ዘምስሌየ ሌሊተ። ወውእቱ ወቀትረ። ወውእቱ ወቀትረ። እሺ። ወውእቱ ብየ በእንተ ዘከብረ ዘምስሌየ ሌሊተ ወቀትረ። ዘምስሌየ ሌሊተ ወቀትረ። ዘምስሌየ ሌሊተ ወቀትረ። ወውእቱ ብየ በእንተ ዘከብረ። ወውእቱ ብየ በእንተ ዘከብረ። ዘምስሌየ ሌሊተ ወቀትረ። ዘምስሌየ ሌሊተ ወቀትረ። ቅኔ ያሬድ ኢየሱስ። ዘርኢ ሓደራ ብደንብ ጌርኩም ሓዝዎ ዘርኢ። እሺ። ቅኔ ያሬድ ኢየሱስ። እስመ እመ ኮነኒ ቅድመ ዘኢይትሌለየኒ ድኅረ። ውእቱ ዘኢይትሌለየኒ፣ ቀጥቅጣ ኢኻ ዳሕራ። እሺ። ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። እሺ። ወውእቱ ብየ በእንተ ዘከብረ። ወውእቱ ብየ በእንተ ዘከብረ ዘምስሌየ ሌሊተ ወቀትረ። ዘምስሌየ ነው። አዎ፣ ጥሩ ነው። ዘምስሌየ ሌሊተ ወቀትረ። ዘምስሌየ ሌሊተ ወቀትረ። ዘምስሌየ ሌሊተ ወቀትረ። ወውእቱ ብየ በእንተ ዘከብረ ሊቃውንቲሃ ለቤቴል እስመ ኪያየ ፈጠረ። ሊቃውንቲሃ ለቤቴል እስመ ኪያየ ፈጠረ። ውእቱ እምድኅረ ፈጠረ ሰማየ ወምድረ። ቅኔ ያሬድ ኢየሱስ። እስመ አመ ኮነኒ ቅድመ ዘኢይትሌለየኒ ድኅረ፣ ዘኢይትሌለየኒ ድኅረ። ቅኔ ያሬድ ኢየሱስ። እስመ አመ ኮነኒ ቅድመ ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። ወውእቱ ብየ በእንተ ዘከብረ ዘምስሌየ ሌሊተ ወቀትረ። ቅኔ ያሬድ ኢየሱስ። እስመ ኮነኒ ቅድመ ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። ወውእቱ ብየ በእንተ ዘከብረ ዘምስሌየ ሌሊተ ወቀትረ። ኢየሱስ። እስመ እመ ኮነኒ ቅድመ ዘኢይትሌለየኒ ድኅረ። ቅድመ ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። ወውእቱ ብየ በእንተ ዘከብረ ዘምስሌየ ሌሊተ ወቀትረ። እስመ እመ ኮነኒ ቅድመ ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። ወምድረ። ዘከብረ ሊቃውንቲሃ ለቤቴል እስመ ኪያየ ፈጠረ። ወውእቱ ብየ በእንተ ዘከብረ ዘምስሌየ ሌሊተ ወቀትረ። ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። ወውእቱ ብየ በእንተ ዘከብረ ዘምስሌየ ሌሊተ ሌሊተ ወቀትረ። ቅኔ ያሬድ ኢየሱስ። እስመ እመ ኮነኒ ቅድመ ዘኢይትሌለየኒ ድኅረ። ውእቱ እምድኅረ ፈጠረ ሰማየ ወምድረ። ሊቃውንቲሃ ለቤቴል እስመ ኪያየ ፈጠረ። ወውእቱ ብየ በእንተ ዘከብረ ዘምስሌየ ሌሊተ ወቀትረ። አጽዋም አእኑስ። አጽዋም አእኑስ። እመ ዐቀብክን ድንግልናክን። አጽዋም አእኑስ እመ ዐቀብክን ድንግልናክን። አጽዋም አኢኑስ እመ ዐቀብክን ድንግልናክን። አጽዋም አኢኑስ እመ ዐቀብክን ድንግልናክን። ኢየሱስሃ ክቡረ ዘበቆሮንቶስ፣ ኢየሱስሃ ክቡረ እስኪ በል። ኢየሱስሃ ክቡረ። ዘበቆሮንቶስ መርጡሉ። ዘበቆሮንቶስ መርጡሉ። ኢየሱስሃ። ዘበቆሮንቶስ መርጡሉ። ኢየሱስሃ ክቡረ ዘበቆሮንቶስ መርጡሉ። ኢየሱስሃ ክቡረ ዘበቆሮንቶስ መርጡሉ። ኢየሱስሃ ክቡረ ዘበቆሮንቶስ መርጡሉ። ኢየሱስሃ ክቡረ ዘበቆሮንቶስ መርጡሉ። አጽዋም አኢኑስ አመ ዐቀብክን ድንግልናክን። ኢየሱስሃ ክቡረ ዘበቆሮንቶስ መርጡሉ። ዘበቆሮንቶስ። ናይ ጓል ድንግልና ዝደሊ መን እዩ? ዲያቆን እዩ ሓቀይ? ኣዎ። ተተረኺቡ ላዕዋላ ይደልስ። እሺ፣ ደሓን ብዲያቆን ፈትኖ ንቕድሚት ዘሎ ማለት እዩ። እሺ። አጽዋም አኢኑስ አመ ዐቀብክን ድንግልናክን። እመ ዐቀብክን ድንግልናክን። እመ ዐቀብክን ድንግልናክን። ኢየሱስሃ ክቡረ። ኢየሱስሃ ክቡረ ዘበቆሮንቶስ መርጡሉ። ዘበቆሮንቶስ መርጡሉ። ዲያቆን በትረ ሊቃውንት ድኅሬክን ይተሉ። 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 አጽዋም አኢኑስ አመ ዐቀብክን ድንግልናክን። እመ ዐቀብክን ድንግልናክን። አጽዋም አኢኑስ እመ ዐቀብክን ድንግልናክን። ኢየሱስሃ ክቡረ ዘበቆሮንቶስ መርጡሉ። ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ። ወእመ ኢተዐቅበ። አዎ፣ ወእመ ኢተዐቅበ። ወእመ ኢተዐቅበ። ወእመ ኢተዐቅበ ድኅሬክን። ቅድመ። ወእመ ኢተዐቅበ ቅድመ። ህልወ ታሕቱ ወላዕሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ። እሺ፣ መልስ። ወእመ ኢተዐቅበ ቅድመ ህልወ ታሕቱ ወላዕሉ። አጽዋም አኢኑስ እመ ዐቀብክን ድንግልናክን። ኢየሱስሃ ክቡረ ዘበቆሮንቶስ መርጡሉ። ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ። ጸናጽለ ወርቅ ዲያቆነ ኵሉ። ጸናጽለ ወርቅ ዲያቆነ ኵሉ። ዲያቆነ ኵሉ። ጸናጽለ ወርቅ ዲያቆነ ኵሉ። ጸናጽለ ወርቅ ዲያቆነ ኵሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ። ጸናጽለ ወርቅ ዲያቆነ ኵሉ። ዲያቆነ ኵሉ። ዲያቆነ ኵሉ። ጸናጽለ ወርቅ ዲያቆነ ኵሉ። ምስሌክን ለክን ከመ ኢይሄሉ፣ ኣጆኻ። ምስሌክን ለክን ከመ ኢይሄሉ። ምስሌክን ለክን ከመ ኢይሄሉ አእምራ ወጽኑዕ። አእምራ ወጽኑዕ ቃሉ። አእምራ ወጽኑዕ ቃሉ። ቃሉ። ምስሌክን ለክን ከመ ኢይሄሉ አእምራ ወጽኑዕ ቃሉ። ምስሌክን ለክን ከመ ኢይሄሉ አእምራ ወጽኑዕ ቃሉ። አእምራ ቆጺርካ፣ አእምራ ወጽኑዕ ቃሉ። አእምራ ወጽኑዕ ቃሉ። ምስሌክን ሌክን ከመ ኢይሄሉ ነው። ምስሌክን ሌክን ከመ ኢይሄሉ አጽንዓ፣ አእምራ፣ አእምራ። ዋላ አጽንዓ እንተበልናየን ጽቡቕ እዩ። እሺ፣ አእምራ ወጽኑዕ ቃሉ። አእምራ ወጽኑዕ ቃሉ። አእምራ ወጽኑዕ ቃሉ። አጽዋም አኢኖስ እመ ዐቀብክን ድንግልናክን ኢየሱስሃ ክቡረ ዘበቆሮንቶስ መርጡሉ ዲያቆን በትረ ሊቃውንት ድኅሬክን ይተሉ። ወእመ ኢተረክበ ቅድመ ህልወ ታሕቱ ወላዕሉ። ወእመ ኢተዐቅበ፣ ባዕልኻ እኮ ተቀናብሮ ኣለኻ። ወእመ ኢተዐቅበ። እሺ፣ ቅድመ። ወእመ ኢተዐቅበ ቅድመ ህልወ ታሕቱ ወላዕሉ። ጸናጽለ ወርቅ ዲያቆነ ኵሉ። ምስሌክን ሌክን፣ ምስሌክን ሌክን፣ ምስሌክን ሌክን ከመ ኢይሄሉ። አእምራ ወጽኑዕ ቃሉ። አእምራ ወጽኑዕ ቃሉ። አእምራ ወጽኑዕ ቃሉ። አጽዋም አኢኖስ እመ ዐቀብክን ድንግልናክን ኢየሱስሃ ክቡረ ዘበቆሮንቶስ መርጡሉ ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ ጸናጽለ ወርቅ ዲያቆነ ኵሉ ምስሌክን ሌክን ከመ ኢይሄሉ አእምራ ወጽኑዕ ቃሉ። አእምራ ወጽኑዕ ቃሉ። ምስሌክን ሌክን ከመ ኢይሄሉ ጸናጽለ ወርቅ ዲያቆነ ኵሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ ዲያቆን በትረ ሊቃውንት ድኅሬክን ይተሉ። አጽዋም አኢኖስ እመ ኢዐቀብክን ድንግልናክን ኢየሱስሃ ክቡረ ዘበቆሮንቶስ መርጡሉ ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ ጸናጽለ ወርቅ ዲያቆነ ኵሉ ምስሌክን ሌክን ከመ ኢይሄሉ አእምራ ወጽኑዕ ቃሉ። አጽዋም አኢኖስ እመ ዐቀብክን ድንግልናክን ኢየሱስሃ አጽዋም አኢኖስ እመ ክቡረ ዘበቆሮንቶስ መርጡሉ ዘበቆሮንቶስ መርጡሉ ዲያቆን ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ ጸናጽለ ወርቅ ዲያቆነ ኵሉ ምስሌክን ሌክን ከመ ኢይሄሉ አእምራ ወጽኑዕ ቃሉ። ዘበቆሮንቶስ መርጡሉ ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ ጸናጽለ ወርቅ ዲያቆነ ኵሉ ጸናጽለ ወርቅ ዲያቆነ ኵሉ። ወእመ ኢተዐቅበ ህልወ ታሕቱ ወላዕሉ ቅድመ ህልወ ታሕቱ ወላዕሉ ዲያቆን አጽዋም አኢኖስ እመ ዐቀብክን ድንግልናክን ኢየሱስሃ ክቡረ ዘበቆሮንቶስ መርጡሉ ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ ጸናጽለ ወርቅ ዲያቆነ ኵሉ ምስሌክን ሌክን ከመ ኢይሄሉ አእምራ ወጽኑዕ። ምስሌክን ተነሺ ተለዓሊ ድዩ? ተጣይ። ምስሌክን ሌክን። ምስሌክን። ተጣይ። ተጣይ። እሺ። አጽዋም አኢኖስ እመ ዐቀብክን ድንግልናክን ኢየሱስሃ ክቡረ ዘበቆሮንቶስ መርጡሉ ዲያቆን በትረ ሊቃውንት ድኅሬክን ይተሉ። ወእመ ኢተዐቅበ ቅድመ ህልወ ታሕቱ ወላዕሉ ጸናጽለ ወርቅ ዲያቆነ ኵሉ ወምስሌክን ሌክን ከመ ኢይሄሉ አእምራ ወጽኑዕ ቃሉ። እሺ። በል እሺ፣ ደሓን። ብእሲት ጾመ ወልድ በል። ብእሲት ጾመ ወልድ። ወይነ ኢየሱስ አስተዳልዊ። ብእሲት ጾመ ወልድ ወይነ ኢየሱስ አስተዳልዊ። ብእሲት ጾመ ወልድ ወይነ ኢየሱስ አስተዳልዊ። መስተጻምርኪ በትር። መስተጻምርኪ በትር። እመ ይመጽእ ድቡተ። መስተጻምርኪ በትር እመ ይመጽእ ድቡተ። መስተጻምርኪ በትር እመ ይመጽእ ድቡተ። ብእሲት ጾመ ወልድ። ብእሲት ጾመ ወልድ ወይነ ኢየሱስ አስተዳልዊ መስተጻምርኪ በትር እመ ይመጽእ ድቡተ። ክብርኪ ጸናጽለ ወርቅ ዘእምላዕል ታሕተ። ክብርኪ ጸናጽለ ወርቅ። አዎ፣ ዘእምላዕል ታሕተ። ክብርኪ ጸናጽለ ወርቅ ዘእምላዕልኪ ታሕተ። ዘእምላዕል ታሕተ። እሺ፣ ክብርኪ ጸናጽለ ወርቅ ዘእምላዕል ታሕተ። ክብርኪ ጸናጽለ ወርቅ ዘእምላዕል ታሕተ። ይትናከይ። ይትናከይ። ኢይረድ ጽመ ወኢይትነከይ ጽሚተ። ኢይረድ እመ። ኢይረድ እመ። እመ ወኢይትነከይ ጽሚተ። እሺ፣ ኢይረድ ጽመ ነው እመ? ጽመ፣ ጽመ። እሺ፣ ኢይረድ ጽመ ወኢይትነከይ ጽሚተ። ጽሚተ። ወኢይትነከይ ጽሚተ። ኢይረድ ጽመ ወኢይትነከይ ወኢይትነከይ፣ ወኢይትነከይ ጽሚተ። ወኢይትነከይ ጽሚተ። ብእሲት ጾመ ወልድ ወይነ ኢየሱስ አስተዳልዊ። መስተጻምርኪ በትር አመ ይመጽእ ድቡተ። መስተጻምርኪ በትር አመ ይመጽእ ድቡተ። ክብርኪ ጸናጽለ ወርቅ ዘእምልዕለ ታሕተ። ዘእምላዕል ታሕተ። ዘእምላዕል ታሕተ። እሺ፣ ክብርኪ ጸናጽለ ወርቅ ዘእምላዕል ታሕተ። ክብርኪ ጸናጽለ ወርቅ ዘእምላዕል ታሕተ። ኢይረድ ጽመ ወኢይትነከይ ጽሚተ። ወመስተጻምርኪ ዘተአኵተ። ወመስተጻምርኪ ዘተአኰተ። ዘተአኵተ። ዘተአኵተ። ወመስተጻምርኪ ዘተአኵተ። በኢያርምሞመ ወይን። ኢያርምሞመ ወይን። በኢያርምሞመ ወይን። በኢያርምሞመ ወይን። በኢያርምሞመ ወይን። እሺ፣ ክልተ ግዜ ኢ። በኢያርምሞመ ወይን። ዘመውህብ ትፍሥሕተ። በኢያርምሞመ ወይን። አይዞህ። በኢያርምሞመ ወይን። በኢያርምሞመ ወይን። በኢያርምሞመ ወይን፣ ወይን። በኢያርምሞመ ወይን ዘመውህብ ትፍሥሕተ። በኢያርምሞመ ወይን ዘወህብ ትፍሥሕተ። ዘመውህብ ትፍሥሕተ። ዘመውህብ ትፍሥሕተ፣ ዘመውህብ ትፍሥሕተ። በኢያርምሞመ ወይን ዘመውህብ ትፍሥሕተ። ኢበላዒ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። በኢያርምሞ ወይን ዘመውህብ ትፍሥሕተ። በኢያርምሞመ ወይን ዘመውህብ ትፍሥሕተ። ኢበላዒ ሚት ኮይና ኣላ። ብእሲት ጾመ ወልድ ወይነ ኢየሱስ አስተዳልዊ መስተጻምርኪ በትር አመ ይመጽእ ድቡተ። ክብርኪ ጸናጽለ ወርቅ እመ ይመጽእ ድቡተ። ክብርኪ ጸናጽለ ወርቅ ዘእምላዕል ታሕተ። ኢይረድ ጽመ ወኢይትነከይ ጽሚተ። ኢይረድ ጽመ ወኢይትነከይ ጽሚተ። ኢይረድ ወኢይትነከይ ጽሚተ። ኢይረድ ጽመ ወኢይትነከይ ጽሚተ። ኢይረድ ጽመ ወኢይትነከይ ጽሚተ። በኢያርምሞመ ወይን ዘመውህብ ትፍሥሕተ። በኢያርምሞመ ወይን ዘመውህብ ትፍሥሕተ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። ኅብስተ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። ብእሲት ጾመ ወልድ ወይነ ኢየሱስ አስተዳልዊ መስተጻምርኪ በትር እመ ይመጽእ ድቡተ። ክብርኪ ጸናጽለ ወርቅ ዘእምላዕል ታሕተ። ክብርኪ ጸናጽለ ወርቅ ዘእምላዕል ታሕተ። ኢይረድ ጽመ ወኢይትነከይ ጽሚተ። ኢይረድ ጽመ ወኢይትነከይ ጽሚተ። ኢይረድ ጽመ ወኢይትነከይ ጽሚተ። በኢያርምሞ ወይን፣ በኢያርምሞ ወይን፣ በኢያርምሞ ወይን ዘመውህብ ትፍሥሕተ። በኢያርምሞመ። በኢያርምሞመ ወይን ዘመውህብ ትፍሥሕተ። በኢያርምሞመ ወይን ዘመውህብ ትፍሥሕተ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። ወመስተጻምርኪ ዘሰዓብኪ ኣሎ ድዩ ቅድሚ? ወመስተጻምርኪ ዘሰዓብኪ። ኣሎ። ኣሎ። እሺ፣ ብእሲት ጾመ ወልድ ወይነ ኢየሱስ አስተዳልዊ መስተጻምርኪ በትር አመ ይመጽእ ድቡተ። ክብርኪ ጸናጽለ ወርቅ ዘእምላዕል ታሕተ። ክብርኪ ጸናጽለ ወርቅ ዘእምላዕል ታሕተ። ኢይረድ ጽመ ወኢይትነከይ ጽሚተ። መስተጻምርኪ ዘተአኰተ። በኢያርምሞመ ወይን ዘተውህበ ትፍሥሕተ። በኢያርምሞመ ወይን ዘተውህበ ትፍሥሕተ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። ዘመውህብ ትፍሥሕተ ደኣ። ዘመውህብ፣ በኢያርምሞመ ወይን ዘመውህብ ትፍሥሕተ። በኢያርምሞመ ወይን ዘመውህብ ትፍሥሕተ። ኢበላዒ አርምሞ ኅብስተ። ኢበላዒ አርምሞ ኅብስተ። በኢያርምሞመ ወይን ዘመውህብ ትፍሥሕተ። መስተጻምርኪ ዘተአኰተ ኢይረድ ዘተአኵተ። ወመስተ ድያ? ዘተአኵተ። መስተጻምርኪ ወመስተጻምርኪ። ወመስተጻምርኪ ዘተአኵተ። ወመስተጻምርኪ ዘተአኵተ። ዘተአኵተ ደኣ። ወመስተጻምርኪ ዘተአኵተ። ወመስተጻምርኪ ዘተአኵተ። ኢይረድ ጽመ ወኢይትነከይ ጽሚተ። ክብርኪ ጸናጽለ ወርቅ ዘእምላዕል ታሕተ። ብእሲት ጾመ ወልድ ወይነ ኢየሱስ አስተዳልዊ መስተጻምርኪ በትር አመ ይመጽእ፣ እመ ይመጽእ ድቡተ። ቀበሉ። እሺ፣ ብእሲት ጾመ ወልድ ወይነ ብእሲት ጾመ ወልድ ጾመ ወልድ ወይነ ኢየሱስ አስተዳልዊ መስተጻምርኪ ዘእምላዕል ታሕተ። ኢይረድ ጽምአ ወኢይትነከይ ጽሚተ። ወመስተጻምርኪ ዘተአኵተ። ወኢያርምሞመ ወይን፣ ወኢያርምሞመ ወይን። ወይን ዘመውህብት ፍሥሕተ። ኢበላዒ አርምሞ ኅብስተ። በኢያርምሞመ ወይን ዘመውህብት ፍሥሕተ ወመስተጻምርኪ ብእሲት ጾመ ወይነ ኢየሱስ አስተዳልዊ ወመስተጻምርኪ ከመ ይመጽእ ድበተ። ክብርኪ ጸናጽለ ወርቅ እምላዕል ታሕተ። ኢይረድ ጽምእ ወኢይትነከይ ጽሚተ። ወመስተጻምርኪ ዘተአኵተ ወኢያርምሞ ወይን ዘመውህብት ፍሥሕተ ኢበላዒ አርምሞ ዘመውህብት ፍሥሕተ ኢበላዒ አርምሞ ኅብስተ። ወመስተጻምርኪ ዘተአኵተ በኢያርምሞመ ወይን ዘመውህብት ፍሥሕተ ኢበላዒ አርምሞ ኅብስተ። እሺ፣ መልሱ ወላ። ብእሲት ጾመ ወልድ ወይነ ኢየሱስ አስተዳልዊ መስተጻምርኪ በትር አመ ይመጽእ ድቡተ። ክብርኪ ጸናጽለ ወርቅ ዘእምላዕል ታሕተ። ኢይረድ ጽምእ ወኢይትነከይ ጽሚተ ወመስተጻምርኪ ዘተአኵተ። በኢያርምሞመ ወይን ዘመውህብት ፍሥሕተ ኢበላዒ አርምሞ ኅብስተ። እሺ፣ ብእሲት ጾመ ወልድ ወይነ ኢየሱስ አስተዳልዊ መስተጻምርኪ በትር አመ ይመጽእ ድብተ። ክብርኪ ጸናጽለ ወርቅ ዘእምላዕል ታሕተ። ኢይረድ ጽምእ ወኢይትነከይ ጽሚተ ወመስተጻምርኪ ዘተአኵተ። በኢያርምሞ ወይን ዘመውህብት በኢያርምሞመ ንባብ። በኢያርምሞመ ወይን በኢያርምሞመ ወይን ዘመውህብት ፍሥሕተ ኢበላዒ አርምሞ ኅብስተ። ረብሐ ወርቁ ለገብር ኄረ ልቡና። ረብሐ ገብሩ። ረብሐ ወርቁ ለገብር ኄረ ልቡና። ረብሐ ወርቁ ለገብር ኄረ ልቡና። እሺ። ረብሐ ወርቁ ለገብር ኄረ ልቡና። ማእከለ ብሂል ተሠርዐ ወብሂለ ቀርበ ናሁ። ረብሐ ወርቁ ለገብር ኄረ ልቡና። ወእንታይ? ማእከለ ብሂል ተሠርዐ። ማእከለ ብሂል ተሠርዐ። ማእከለ ወብሂለ ቀርበ ናሁ። ወብሂለ ቀርበ ናሁ። ረብሐ ወርቁ ለገብር ኄረ ልቡና ማእከለ ብሂል ተሠርዐ ወብሂለ ቀርበ ናሁ። ወብሂለ ቀርበ ናሁ። እሺ፣ ረብሐ ወርቁ ለገብር ኄረ ልቡና። ኄረ ልቡና። ረብሐ ወርቁ ወርሃ ወርቁ እንዴት በል ወርቁ። ረብሐ ወርቁ ለገብር ኄረ ልቡና። ረብሐ ወርቁ ለገብር ኄረ ልቡና። ማእከለ ብሂል ተሠርዐ። ማእከለ ብሂል ተሠርዐ። ወብሂለ ቀርበ ናሁ። ወብሂለ ቀርበ ናሁ። ለገብር እንተ ዘአከየ ምንትኑ። ረባሑ ነው፣ ቲማ ረባሑ። ረባሑ። መልካም ነው። ለገብር እንተ ዘአከየ ምንትኑ ረባሑ። ለገብር እንተ ዘአከየ ምንትኑ ረባሑ። ለገብር እንተ ዘአከየ ምንትኑ ረባሑ። ረብሐ ወርቁ ለገብር ኄረ ልቡና። አይዞህ። ረብሐ ወርቁ ለገብር ኄረ ልቡና። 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 ረብሐ ወርቁ ለገብር ኄረ ልቡና። ማእከለ ብሂል፣ ማእከለ ብሂል ተሠርዐ። ወብሂለ ቀርበ ናሁ። ወብሂለ ቀርበ ናሁ። ለገብር እንተ ዘአከየ ምንትኑ ኀቤሁ በሎ። ለገብር እንተ ዘአከየ ምንትኑ ኀቤሁ። ለገብር እንተ ዘአከየ ምንትኑ ኀቤሁ። ረብሐ ወርቁ ለገብር። ረብሐ፣ አናብብ። ረብሐ ወርቁ ለገብር ኄረ ልቡና። ዘይእዜ እኩይ። Okay፣ ረብሐ ወርቁ ለገብር ኄረ ልቡና። ማእከለ ብሂል ተሠርዐ። ወብሂለ ቀርበ ናሁ። ወብሂለ ቀርበ ናሁ ለገብር እንተ ዘአከየ ምንትኑ ኀቤሁ። ዘእንበለ ብሂል እብላዕ። ዘእንበለ ብሂል እብላዕ። ወእስተይኬ ለለ ጽባሑ። ዘእንበለ ብሂል እብላዕ። ወእስተይኬ ለለ ጽባሑ። ወእስተይኬ ለለ ጽባሑ። ለለ ጽባሑ። ኣጆኻ። ዘእንበለ ብሂል እብላዕ ወእስተይኬ ለለ ጽባሑ። ወእስተይኬ፣ እሺ። ዘእንበለ ብሂል እብላዕ ወእስተይኬ ለለ ጽባሑ። ለለ ጽባሑ። እሺ። ዘእንበለ ብሂል እብላዕ ወእስተይኬ ለለ ጽባሑ። ወእስተይኬ ለለ ጽባሑ። ረብሐ ወርቁ ለገብር ኄረ ልቡና ማእከለ ብሂል ተሠርዐ ወብሂለ ቀርበ ናሁ ለገብር እንተ ዘአከየ ምንትኑ ኀቤሁ ዘእንበለ ብሂል እብላዕ ወእስተይኬ ለለ ጽባሑ ኢልካ ኣንብቦ። ረብሐ ወርቁ ለገብር ኄረ ልቡና ማእከለ ብሂል ተሠርዐ ወብሂለ ቀርበ ናሁ ለገብር እንተ ዘአከየ ምንትኑ ኀቤሁ ዘእንበለ ብሂል እብላዕ ወእስተይኬ ለለ ጽባሑ። ወእስተይኬ ወዳቂ፣ ወእስተይኬ ለለ ጽባሑ። ወእስተይኬ ለለ ጽባሑ። እስመ ኢየአምር ባዕደ ዘይበቍዓሁ። እስመ ኢየአምር ባዕደ። ዘይበቍዓሁ። እስመ ኢየአምር ባዕደ ዘይበቍዕ ናሁ። ዘይበቍዓሁ። ዘይበቍዓሁ፣ ዘይበቍዓሁ። እስመ ኢየአምር ባዕደ ዘይበቍዓሁ። እስመ ኢየአምር ባዕደ ዘይበቍዓሁ። ዘይበቍዓሁ። ዘይበቍዓሁ፣ ዘይበቍዓሁ። እሺ። እንተ ኢተአምነ ገብር በዘተአምነ ላህላሁ። እስመ ኢተአምነ ገብር። እንተ ኢተአምነ ገብር። እንተ ኢተአምነ ገብር። በዘተአምነ ላህላሁ። በዘተአምነ ላህላሁ። በዘተአምነ ላህላሁ። እስመ ኢየአምር ባዕደ ዘይበቍዓሁ። እስመ ኢየአምር ባዕደ ዘይበቍዓሁ። ዘይበቍዓሁ። እስመ ኢየአምር ባዕደ ዘይበቍዓሁ። እንተ ኢተአምነ ገብር። እንተ ኢተአምነ ገብር በዘተአምነ ላህላሁ። እንተ ኢተአምነ ገብር በዘተአምነ ላህላሁ። እሺ፣ እንተ ኢተአምነ ገብር በዘተአምነ ላህላሁ። እስመ ኢየአብ፣ እንታይ ዝነበረ? ማን ነው የነበረ? እስመ ኢየአምር ባዕደ ዘይበቍዓሁ። እስመ ኢየአምር ባዕድ ዘይበቍዓሁ። እሺ። እንተ ኢየአምን ገብር በዘተአምነ ላህላሁ። እስመ ኢየአምር ባዕድ ዘይበቍዓሁ። ረብሐ ወርቁ ለገብር። ረብሐ ወርቁ ለገብር ኄረ ልቡና። ረብሐ ወርቁ ለገብር ኄረ ልቡና። ማእከለ ብሂል ተሠርዐ ወብሂለ ቀርበ ናሁ። ቀርበ ናሁ። ወብሂለ ቀርበ ናሁ። ረብሐ ወርቁ ለገብር ኄረ ልቡና። ማእከለ ብሂል ተሠርዐ ወብሂለ ቀርበ ናሁ ለገብር እንተ ዘአከየ ምንትኑ ኀቤሁ ዘእንበለ ብሂል እብላዕ። ዘእንበለ ብሂል እብላዕ ወእስተይኬ ለለጽባሑ እስመ ኢየአምር ባዕደ ዘይበቍዓሁ። እንተ ኢተአምነ ገብር በዘተአምነ ላህላሁ እስመ ኢየአምር ባዕድ ዘይበቍዓሁ። እስመ ኢየአምር ባዕድ ዘይበቍዓሁ። መንክር ኣበይ ጸኒሕካ ደኣ ሕጂ ትኣቱ ኣለኻ? ኣፍቂድካ ዲኻ ኣምሲኻ ዋላ ብፍቓድካ እዩ? ከመይ ውዒልኩም ኩልኩም የኔታ? የኔታ ሎማዓንቲ ኣፍቂደ ነይረ፣ ኣብ ስራሕ ሕጂ ስለ ዝኣተኹ ኣጋጣሚ ግን ቀዲመ ስለ ዝተፈለጥኩ ሕጂ ዝኣቱ ዘለኹ እምበር ኣፍቂደ እየ። ኣፍቂድካ ዶ? ጽቡቕ በቃ እሺ። እሺ። መልስ፣ ሓንሳብ መልሰሎም። ረብኀ ወርቁ ለገብር ኄረ ልቡና። ማእከለ ብሂል ተሠርዐ ወብሂለ ቀርበ ናሁ ለገብር እንተ ዘአከየ ምንትኑ ኀቤሁ። ዘእንበለ ብሂል እብላዕ ወእስተይኬ ለለጽባሑ። እስመ ለለጽባሑ ዘይኮነ ኣጥብቆ፣ ለለጽባሑ። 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 ጽባ ዘይኮነ ለለጽባሑ። ለለጽባሑ። እስመ ኢየአምር ባዕደ ዘይበቍዖ። እንተ ኢተአምነ ገብር በዘተአምነ ላህላሁ። እስመ ኢየአምር ባዕድ ዘይበቍዖ። ባዕደ። እሺ፣ ባዕደ፣ ተቐበሎ። እስመ ኢየአምር ባዕደ ዘይበቍዖ። ተቐበሎ፣ ወዲእና ኢና፣ ተቐበሎ። ረብኀ ወርቁ ለገብር ኄረ ልቡና ማእከለ ብሂል ተሠርዐ። ረብኀ ወርቁ ወብሂለ ቀርበ ኄረ ናሁ። ልቡና ማእከለ ብሂል ተሠርዐ ለገብር ወብሂለ እንተ ቀርበ ዘአከየ ናሁ። ምንትኑ ኀቤሁ። ዘእንበለ ብሂል እብላዕ ወእስተይኬ ለለጽባሑ። ምንትኑ ኀቤሁ ዘእንበለ እስመ ኢየአምር ባዕደ ዘይበቍዖ። እስመ ኢየአምር ባዕደ እንተ ኢተአምነ ገብር በዘተአምነ ላህላሁ። እስመ ኢየአምር ባዕደ ዘይበቍዖ። ረብኀ ወርቁ ለገብር ኄረ ልቡና ማእከለ ብሂል ተሠርዐ ወብሂለ ቀርበ ናሁ። ለገብር እንተ ዘአከየ ምንትኑ ኀቤሁ። ዘእንበለ ብሂል እብላዕ ወእስተይኬ ለለጽባሑ። እስመ ኢየአምር ባዕደ ዘይበቍዖ። እንተ ኢተአምነ ገብር በዘተአምነ ላህላሁ። ላህላሁ። እንተ ኢተአምነ ገብር በዘተአምነ ላህላሁ። ባዕደ ዘይበቍዖ። እሺ፣ መልስ። ረብኀ ወርቁ ለገብር ኄረ ልቡና። ማእከለ ብሂል ተሠርዐ ወብሂለ ቀርበ ናሁ ለገብር እንተ ዘአከየ ምንትኑ ኀቤሁ። ዘእንበለ ብሂል እብላዕ ወእስተይኬ ለለጽባሑ። እስመ ኢየአምር ባዕደ ዘይበቍዖ። እንተ ኢተአምነ ገብር በዘተአምነ ላህላሁ። እስመ ኢየአምር ባዕድ ዘይበቍዖ። ኣለኹም ዲኹም? መወድስ ክንውስኽ? እሺ። መቅትላነ ጾም ሀገር ሰራዊተ በትር። መቅትላነ ሀገር። መቅትላነ ጾም ሀገር ሰራዊተ በትር። መቅትላነ ጾም ሀገር ሰራዊተ በትር። መቅትላነ ጾም ሀገር ሰራዊተ በትር። ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ በትር። ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። መቅትላነ ጾም ሀገር ሰራዊተ በትር። መቅትላነ ጾም ሀገር ሰራዊተ በትር። መቅትላነ ጾም ሀገር ሰራዊተ በትር። ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ። እንበለ ተመይጠ ድኅረ። አይደለም፣ እንበለ ተመይጦ ድኅረ። እንበለ ተመይጦ ድኅረ። በእንተ ሀገር ጾም። እንበለ ተመይጦ ድኅረ በሀገር ጾም። በእንተ ሀገር ጾም። በእንተ ሀገር ጾም። እንበለ ተመይጦ ድኅረ በእንተ ሀገር ጾም። መቅትላነ ጾም ሀገር ሰራዊተ በትር። ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ በእንተ ሀገር ጾም። እሺ፣ መልስ እስኪ። መቅትላነ ጾም ሀገር ሰራዊተ በትር። መቅትላነ ጾም ሀገር ሰራዊተ በትር። ሰራዊተ ቀርን ነገሥት ሊቃውንተ ፍቅር ወሰላም። ሊቃውንተ ፍቅር ወሰላም። መቅትላነ ጾም ሀገር ሰራዊተ በትር። ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ በእንተ ሀገር ጾም። እንበለ ተመይጦ እሺ፣ ቀተልተ ጾመ ወልድ ጸናጽለ። ቀተልተ ጾመ ወልድ ጸናጽለ። ቀርን እንተ ሞተ በቤቴል ገዳም። ቀርን እንተ ሞተ። ቀርነ፣ ቀርነ እንተ ሞተ በቤቴል ገዳም። ቀርነ እንተ ሞተ በቤቴል ገዳም። ቀርን። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም። ቀተልተ ጾመ ወልድ ጸናጽለ ቀርነ እንተ ሞተ ነው። እንተ ሞተ በቤቴል ገዳም። በቤቴል ገዳም። በቤቴል ገዳም፣ በቤቴል ገዳም። እንተ ሞተ በቤቴል ገዳም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም። እስመ በሀገሮሙ ጾመ ወልድ። እስመ በሀገሮሙ ጾመ ወልድ፣ እስመ በሀገሮሙ ጾመ ወልድ። ዘይመጽኦሙ ሎሙ ኢያፍቀሩ ለዓለም። ዘይመጽኦሙ ሎሙ ኢያፍቀሩ ለዓለም። ዘይመጽኦሙ ሎሙ ኢያፍቀሩ ለዓለም። አይዞህ። ዘይመጽኦሙ ሎሙ ኢያፍቀሩ ለዓለም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘይመጽኦሙ ሎሙ ኢያፍቀሩ ለዓለም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘይመጽኦሙ ሎሙ፣ እንታይ ነው? ዘይመጽኦሙ ሎሙ ኢያፍቀሩ ለዓለም። ኢያፍቀሩ ለዓለም፣ ኢያፍቀሩ ለዓለም። ዘይመጽኦሙ ሎሙ ኢያፍቀሩ ለዓለም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘይመጽኦሙ ሎሙ ኢያፍቀሩ ለዓለም። መቅትላነ ጾም ሀገር ሰራዊተ በትር ሰራዊተ ቀርን ነገሥት ሊቃውንተ ፍቅር ወሰላም እንበለ ተመይጦ ድኅረ በእንተ ሀገር ጾም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ሎሙ ጾመ ወልድ፣ እስመ በሀገሮሙ ጾመ ወልድ ዘይመጽኦሙ ሎሙ ኢያፍቀሩ ለዓለም። ዘይመጽኦሙ ሎሙ ኢያፍቀሩ ለዓለም። ቀተልተ ጾመ ሀገር ሰራዊተ በትር ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ በእንተ ሀገር ጾም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘይመጽኦሙ ሎሙ ኢያፍቀሩ ለዓለም። ኢያፍቀሩ። ኢያፍቀሩ ለዓለም። ተተክሉሂ ሃይመታት። ዘይመጽኦሙ ሎሙ ኢያፍቀሩ ለዓለም። ተተክሉሂ ሃይመታት። ተተክሉሂ ሃይመታት። እለ ሊቃውንት አዕዋም። ተተክሉሂ ሃይመታት። ተተክሉሂ ሃይመታት። እሺ፣ ተተክሉሂ ሃይመታት። እለ ሊቃውንት አዕዋም። እለ ሊቃውንት አዕዋም። ተተክሉሂ ሃይመታት። ተተክሉሂ ሃይመታት። እለ ሊቃውንት አዕዋም። እለ ሊቃውንት አዕዋም። ብሂለ አብትር ይነቅሁ። ብሂለ አብትር ይነቅሁ። ወብሂለ በትር ዳሽ። ብሂለ አብትር ይነቅሁ። ንውም ነው። ብሂለ አብትር። ወብሂለ በትር። ንውም። እንትን ልውጥ እባ ብልውጥ። ልውጥ ነው። Okay። ብሂለ አብትር ይነቅሁ ወብሂለ ማን? ብሂለ አብትር ይነቅሁ ወብሂለ ቀርን ብሂለ አብትር ይነቅሁ ወብሂለ ወብሂለ ቀርን ይነውም። ወብሂለ ቀርን ይነውም። ተተክሉሂ ኀይመታት እለ ሊቃውንት አዕዋም ብሂለ አብትር ይነቅሁ ወብሂለ ቀርን ይነውም። እሺ፣ ተተክሉሂ ኀይመታት እለ ሊቃውንት አዕዋም ብሂለ አብትር ይነቅሁ ወብሂለ ቀርን ይነውሙ። ይነውም እባ። እሺ፣ ይነውም። ወብሂል ተተክለ ኀይመተ ኀይመት ዘዮም። ወብሂል ተተክለ ኀይመተ ኀይመት ዘዮም። ኀይመተ ኀይመት ዘዮም። ኀይመተ ኀይመት ዘዮም። ወብሂል ተተክለ ኀይመተ ኀይመት ዘዮም። ወብሂል ተተክለ ኀይመተ ኀይመት ዘዮም። ብሂል የዐርፎሙ ለእለ ይመጽኡ እምሕማም። ብሂል የዐርፎሙ ለዘይመጽኡ እምሕማም። ብሂል የዐርፎሙ ለዘይመጽኡ እምሕማም። ብሂል የዐርፎሙ፣ ብሂል የዐርፎሙ ለዘይመጽኡ በሕማም። እምሕማም። እምሕማም። ብሂል የዐርፎሙ ለዘይመጽኡ እምሕማም። ተተክሉሂ ኀይመታት እለ ሊቃውንት አዕዋም ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ኀይመተ ኀይመት ዘዮም ብሂል የዐርፎሙ ለእለ ይመጽኡ እምሕማም። ለእለ ይመጽኡ። እሺ፣ ተተክሉሂ ኀይመታት። ተተክሉሂ ወደቀ። ተተክሉሂ ኀይመታት እለ ሊቃውንት አዕዋም ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክሉ፣ ወብሂል ተተክሉ ኀይመተ ኀይመት ዘዮም። ወብሂል ተተክለ። ወብሂል ተተክለ ኀይመተ ኀይመት ዘዮም። ወብሂል ተተክለ ኀይመተ ኀይመት ዘዮም። ብሂል የዐርፎሙ ዝነበረ? የዐርፎሙ። ብሂል የዐርፎሙ ለዘይመጽኡ። ማን ነው? እንታይ ነይሩ? ለዘይመጽኡ ዲና ኢልና ነይርና? ለእለ ዲና ኢልና ለዘይመጽኡ ኩሉ ሓደ። እሺ። ለእለ ይመጽኡ እምሕማም። እሺ። እምሕማም። ለእለ ይመጽኡ እምሕማም። ለእለ ይመጽኡ እምሕማም። እሺ። ኣጆኻ። ተተክሉሂ ኀይመታት እለ ሊቃውንት አዕዋም ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ኀይመተ ኀይመት ዘዮም። ብሂል የዐርፎሙ ለእለ ይመጽኡ እምሕማም። ወብሂል የዐርፎሙ ለእለ ይመጽኡ እምሕማም። መቅትላነ ጾም ሀገር ሰራዊተ በትር ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ በእንተ ሀገር ጾም ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘይመጽኦሙ ሎሙ ኢያፈቅሩ ለዓለም፣ ዘያመጽኦሙ ሎሙ ኢያፈቅሩ ለዓለም። መቅትላነ ጾም ሀገር ሰራዊተ በትር ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ በእንተ ሀገር ጾም ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘይመጽኦሙ ሎሙ ዘያፈቅሩ ለዓለም። ተተክሉሂ ኀይመታት፣ ተተክሉሂ ኀይመታት እለ ሊቃውንት አዕዋም ብሂል አብትር ይነቅሁ ወብሂለ ቀርን ይነውም። ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ኀይመተ ኀይመት ዘዮም። ወብሂል ተተክለ ኀይመተ ኀይመት ዘዮም። ብሂል የዐርፎሙ፣ ብሂል የዐርፎሙ ለእለ ይመጽኡ እምሕማም። ብሂል የዐርፎሙ ለእለ ይመጽኡ እምሕማም። አሁን ምልሳ። መልስ። እሺ። መቅትላነ ጾም ሀገር ሰራዊተ በትር። መቅትላነ ጾም ሀገር ሰራዊተ በትር። ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ ብእሲተ ሀገር ጾም። እንበለ ተመይጦ ድኅረ ብእሲተ ሀገር ጾም። በእንተ ሀገር። እንበለ ተመይጦ ድኅረ በእንተ ሀገር ጾም። እንበለ ተመይጦ ድኅረ በእንተ ሀገር ጾም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም። ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም። እስመ በሀገሮሙ ጾመ ወልድ፣ እስመ በሀገሮሙ ጾመ ወልድ ዘያመጽኦሙ ሎሙ ኢያፈቅሩ ለዓለም፣ ዘያመጽኦሙ ሎሙ ያፍቅሩ ያፈቅሩ ለዓለም፣ ኢያፍቀሩ ለዓለም፣ ኢያፍቀሩ ለዓለም፣ ዘያመጽኦሙ ሎሙ ኢያፍቀሩ ለዓለም። እስመ በሀገሮሙ ጾመ ወልድ ዘያመጽኦሙ ሎሙ ኢያፍቀሩ ለዓለም። እዚኣ ክሳብታ ክፋል ማለት እዩ። ካብታ ክፋል ኸዓ ተተክሉሂ ኀይመታት፣ ተተክሉሂ ኀይመታት እለ ሊቃውንት፣ እለ ሊቃውንት አዕዋም። ብሂለ አብትር ይነቅሁ ወብሂለ ቀርን ይነውም። ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ኀይመተ ኀይመት ዘዮም። ወብሂል ተተክለ ኀይመተ ኀይመት ዘዮም። ብሂል የዐርፎሙ፣ ብሂል የዐርፎሙ ለእለ ይመጽኡ እምሕማም። ብሂል የዐርፎሙ ለእለ ይመጽኡ እምሕማም። መቅትላነ ጾም ሀገር ሰራዊተ ሀገር ሰራዊተ ቀርን ነገሥት ሊቃውንተ ፍቅር ወሰላም። ሰራዊተ ቀርን ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ በእንተ ሀገር ድኅረ ተመይጦ ድኅረ በእንተ ሀገር ጾመ ጸናጽለ ጸናጽለ እንተ ሞተ በቤት ገዳም። በበሀገሮሙ ጾመ ወልድ ኢያፍቀሩ ለዓለም። ተተክለሂ ኀይመታት እለ ሊቃውንት አዕዋም በብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ኀይመተ ኀይመት ዘዮም ብሂል የዐርፎሙ ለእለ ይመጽኡ እምሕማም። መቅትላነ ሀገር ሰራዊተ በትር ሰራዊተ ቀርን ነገሥት ሰራዊተ በትር ነገሥት ሊቃውንተ ፍቅር ወሰላም። እንበለ ተመይጦ ድኅረ በእንተ ሀገር ጾመ ቀታልያነ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም። እስመ በሀገሮሙ ጾመ ወልድ ዘያመጽኦሙ ሎሙ ኢያፍቀሩ ለዓለም። ተተክሉሂ ኀይመታት እለ ሊቃውንት አዕዋም ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ኀይመተ ኀይመት ዘዮም ብሂል የዐርፎሙ ለእለ ይመጽኡ እምሕማም። መቅትላነ ጾም ሀገር ሰራዊተ ቀርን ነገሥት ሊቃውንተ ፍቅር ወሰላም እንበለ ተመይጦ ድኅረ በእንተ ሀገር ጾመ ቀታልያነ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘያመጽኦሙ ሎሙ ኢያፍቀሩ ለዓለም። ተተክሉሂ ኀይመታት እለ ሊቃውንት አዕዋም ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ኀይመተ ተተክሉሂ ኀይመታት የዐርፎሙ ለእለ ይመጽኡ እምሕማም። ብሂለ አብትር ይነቅሁ ወብሂለ ቀርን ይነውም ወብሂለ ተተክለ ሐይመታት ሐይመታት ብሂል የዐርፎሙ ለዘይመጽኡ እምሕማም። እሺ፣ መልስ። መቅትላነ ጾም ሀገር ሰራዊተ በትር ሰራዊተ ቀርን ነገሥት ሊቃውንተ ፍቅር ወሰላም እንበለ ተመይጦ ድኅረ በእንተ ሀገር ጾም ቀተልተ ጾመ ወልድ ጸናጽለ ቀርነ እንተ ሞተ በቤቴል ገዳም እስመ በሀገሮሙ ጾመ ወልድ ዘይመጽኦሙ ሎሙ ኢያፈቅሩ ለዓለም። ኢያፍቀሩ ደኣ። ኢያፍቀሩ ለዓለም። ኢያፍቀሩ ለዓለም። ኢያፍቀሩ ለዓለም። እሺ። ተተክሉኒ ሐይመታት። ተተክሉኒ። ተተክሉሂ ሐይመታት እለ ሊቃውንት አዕዋም ብሂለ አብታር ይነቅሁ። አብትር። ብሂለ አብትር ይነቅሁ ወብሂለ ቀርን ይነውም። ብሂለ አብትር ይነቅሁ ወብሂለ ቀርን ይነውም። ወብሂል ተተክለ ሐይመተ ሐይመት ዘዮም ብሂል ያዕርፎሙ ለእለ ይመጽኡ እምሕማም። ብሂል ያዕርፎሙ ለእለ ይመጽኡ እምሕማም። ብሂል ያዕርፎሙ ለእለ ይመጽኡ እምሕማም። ወብሂል ተተክለ ሐይመተ ሐይመት ዘዮም። ወብሂል ተተክለ ሐይመተ ሐይመት ዘዮም። እሺ። ብሂለ አብትር ይነቅሁ ወብሂለ ቀርን ይነውም። እሺ። ኢይወስዳ መንክር። ኢይወስዳ መንክር። ለቅኔ ባጎር ትዕግሥት። ኢይወስዳ መንክር ለቅኔ ባጎር ትዕግሥት። አዎ። ኢይወስዳ መንክር ለቅኔ ባጎር ትዕግሥት። ትዕግሥት። ኢይወስዳ መንክር ለቅኔ ባጎር ትዕግሥት። ኢይወስዳ መንክር ለቅኔ ባጎር ትዕግሥት። ኢይረክባ መንክር ለቅኔ ባጎር ትዕግሥት። ኢይረክባ መንክር ለቅኔ ባጎር ትዕግሥት። ኢዮብ አምጣነ ሐፀና ይእዜ በግብት። ኢዮብ አምጣነ ሐፀና ይእዜ በግብት። ሐፀያ ደኣ፣ ሐፀያ። ኢዮብ እንበለ ሐፀያ ይእዜ። አምጣነ፣ ኢዮብ አምጣነ ሐፀያ ይእዜ በግብት። ኢዮብ አምጣነ ሐፀያ ይእዜ በግብት። ኢዮብ አምጣነ ሐፀያ ይእዜ በግብት። ኢይረክባ መንክር ለቅኔ ባጎር ትዕግሥት። ኢዮብ አምጣነ ሐፀያ ይእዜ በግብት። ኢዮብ አምጣነ ሐፀያ ይእዜ በግብት። ንስኻ ደኣ ኣነ እስመ ሐፀይክዋ ይእዜ በግብት እባ በሎ ንስኻ ተኾንካ። እሺ፣ በል፣ በል። ኢይረክባ መንክር ለቅኔ ባጎር ትዕግሥት፣ ኣነ አምጣነ ሐፀይክዋ ምኾሎ ይእዜ። ኣነ አምጣነ ሐፀይክዋ። ሐፀይክዋ። እስመ ሐፀይክዋ። ኣነ እስመ ሐፀይክዋ ይእዜ በግብት። ኣነ እስመ ሐፀይክዋ ይእዜ በግብት። እሺ፣ ተቐበል። ኢይረክባ መንክር ለቅኔ ባጎር ትዕግሥት። ኢዮብ አምጣነ ሐፀያ ይእዜ በግብት። ኢይረክባ መንክር ለቅኔ ባጎር ትዕግሥት። ኢዮብ አምጣነ ኢይረክባ መንክር ለቅኔ ባጎር ትዕግሥት። ኢዮብ አምጣነ ሐፀያ በግብት። አምጣነ ሐፀያ በግብት። ኢዮብ አምጣነ ሐፀያ በግብት። ኢይወስዳ መንክር ለቅኔ ባጎር ትዕግሥት። ኢዮብ አምጣነ ሐፀያ። ይረክባ። ይረክባ። ለቅኔ ባጎር ትዕግሥት። ኢዮብ አምጣነ ሐፀያ ይእዜ በግብት። ኢይረክባ መንክር ለቅኔ ባጎር ትዕግሥት። ኢዮብ አምጣነ ሐፀያ ይእዜ በግብት። እሺ፣ መልስ። ኢይረክባ መንክር ለቅኔ ባጎር ትዕግሥት። ኢዮብ አምጣነ ሐፀያ ይእዜ በግብት። እሺ። ዝነጠበ ኣፈ ትጉሃን መላእክት ይኣርመልና። ያው እንግዲህ ምንጋር ተኣቢኹም ደኣ እሞ እንታይ ክንገብር? ባዕልና ክንነግር እምበር። ጸሎት በሉ ግበሩና ኣቦታት፣ ዘርኢ ብደንብ ሸምድድዎ። በቃ ጽባሕ ሞያ ክንዕድሎ ኢና። የኔታ ብቓል ዲና ክንሕዞ ዘለና ዋላ ክንጽሕፎ ንኽእል ኢና? ማለት ብዝበለጸ እኳ ብቓል እንድዩ፣ ጸሓፍዎ። ጽሒፍኩም ትሽምድድዎ ማለት ሞያ ክወሃብ እንከሎ ኣበይ ኣለና፣ ኣበይ በጺሕና ኣለና ካብ ምባል። እወ። ብቓል። እሺ። እሺ፣ ጸሎት ግበሩና ኣቦ ቀሺ። ንሕና ደኣ ምንጋር ዘሎ መሲሉና እንዳ ኣንተ ንጽበ ነርና። እዋ፣ እሞ ከምኣ ትበሃል ኣይትሰርሕን እያ። ድሕሪ ሕጂ ንገሩ እንተተባሂልኩም ምንጋር ጥራይ በቃ። እሺ። ኣቦ ቀሺ ይበሉ፣ ዲያቆን እከለ ይበሉ ዝበሃል ነገር ኣየድልን ኣብ ቅኔ። ስለዚ ኣነ ዝገርመኒ እኮ ምንጋር ሰዓት ክኣክል እንከሎ ቅድሚኡ ተዳሊኹም ኢኹም ክትመጹ ዘለኩም እምበር ሰዓት ምስ ኣኸለ ትዳለዉ እንተኾንኩም ደኣ ወይ ዘረፋ እዩ ክኸውን ዘለዎ። በሉ እሞ ንዘይጸውሩ። ነይሩ ምንጋር ኣይፈለጥናን ከዓ ጸኒሕና ኣጋጣሚ። ንስኻስ ሓቅኻ፣ እቶም ዝጸንሑ እምበር እቶም ኧረ። እሺ። ግበሩ ኣቦታት፣ ኣባ ቀሺ መልኣከ፣ ኣባ ቀሺ ወልደ ነጎድጓድ። ብዙሕ ኣይጥዕሞምን መስለኒ፣ ይሳተፉ ይጸንሑ። ሕራይ በሉ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መሐሪ ኣምላክ ይምሓረና፣ ሰኣሊ ኣምላክ ይስኣለና። ሰዓታት ናይ መዓልቲ ዝባረኸ ኣምላኽና፣ ዝተረፈ ሰዓት ናይ ሌሊት ይባርኸልና። ዝተማሃርናዮ ትምህርቲ ጽላት ልብና ይጽሓፈልና። ማሕበርና ድማ ብጽድቅን ሰላምን ይዕቀበልና። በረከታ ረድኤታ ናይ እመ ኣምላክ ናይ ኩሎም ቅዱሳን እግዚኣብሔር ባና ምሕረት ይጠምተና። ኣምላኽና። ኣቡነ ዘበሰማያት።